အလုံးမမင်္ဂလာပါရှင်ကလောင်ရှင်ဆရာမမြူပါရေးသားထားတဲ့ချစ်တော်ချစ်မိတော်ချစ်ခဲ့ဘူးတော်ချစ်လာစွာတော်ယောက်ျားများဆိုတဲ့ဝိတုလေးရဲ့အပိုင်းရှိကိုဖတ်ပြပေးတော်မှာပဲဖြစ်ပါတယ်ဒေါ်ခင်မေချိုတန်မှာဆက်ချုပ်သည်မိစီစဉ်ကိုဆက်လုပ်ခဲ့ကြရပါသည်နောက်တနေ့မိုးလင်းလာတော့ခါဦးတော်ရင်ကရန်ကုန်သွားမိကားကိတ်မှာကြိုရောက်နေကဦးတင်ရှာကနောက်ကြမှရောက်လာသည်ဒေါ်ခင်မေချိုကတော့မင်းကလေးနှစ်ယောက်ကိုတညာလုံးမှာသိသည်များမှာခဲ့ပြီးဖြစ်၍လိုက်မပို့တော့နေကြီးလက်ထဲသို့သူစုထားသောငွေ5,000ကိုပေးပြီးအဆောင်ငှားစားကြသည်ဆိုသောပွင့်အဝိအမျိုးများကိုအဆောင်လာကပေးပြီးမှသာနေထိုင်ရန်မှာကြလိုက်သည်မင်းကလေးနှစ်ယောက်သည်နေမျိုးကလေးကိုစွန့်ခွာခဲ့၏အမြင့်ပြန်ရန်ထွက်ခဲ့သောငှက်ကလေးနှစ်ကောင်မုံတိုင်းနှင့်ကြုံရလျင်နားခူရာကောင်းတွေ့ပါစေဟုဒေါ်ခင်မေချိုကဆန္ဒပြု၍ကြံနေခဲ့သည်အောင်မင်္ဂလာဝေပြေကွင်းသို့ရောက်သောအခါနေ့လယ်နှစ်နာရီခွဲပြီဖြစ်သည်ကားများဆက်ရောက်ရာနေရာတီးတက်မထားရသေးသဖြင့်စီးလာသောကား၏ဂိတ်မှပင်ဆင်းရ၏ကားတကားပေါက်နာတွင်စုပြောင်၍လူခေါ်နေကြသောအငှားရှင်မောင်းများအတန်ကစူညံရှုပ်ထွေးနေ၏အခုဆင်းလာတဲ့အင်ကြီးပြန်ရောက်တဲ့ကောင်မလေးကငားဖို့ဟုအော်တန်ကြရသဖြင့်ပွင့်ဦးခင်ကမကြေမချမ်းမျက်ဆောင်ထိုးသည်လူတစ်ယောက်ကနေကြီးလက်မောင်းကိုဆွဲ၍ဘယ်သားမလဲညီမလေးဟုပြောသည်နေကြီးကစောင့်၍ယုံလိုက်၏အင်ကကားလာကြမှာဟုခတ်တီတီပြောသည်ပွင့်ဦးကနေကြီးကိုတအံ့တအောကြည့်သည်နေကြီးကမျက်စိမိတ်ပြလိုက်စာဖတ်ခဲ့သောအသည့်ဖြင့်အစဉ်ပြေသလိုယုံထွက်လိုက်ခြင်းသည်ကပ္ပားကလေးများကိုထုတ်၍တန်စာဖြတ်ထားသောခရီးဆောင်အိမ်များကိုသွား၍ကြပြီးကားနှင့်ခက်လန်းလန်းသို့သွားကနေရာချ၍ရပ်နေမိကြသည်မပွင့်ဦးခင်ပါနော်တရရဲ့ရှင်မသောလူငယ်တယောက်ဤချီလင်တိကျသောအတန်ကြောင့်နေကြီးလှဲ့ကြည့်လိုက်သည်ပွင့်ဦးကပဝင်းချင်ကိုဆက်စုစူးစမ်းနေသောကြောင့်မကြပေလက်ဖက်ရည်ဆိုင်ဖွင့်ခဲ့ရသောနေကြီးကကျင်သားရနေသောပြုံးပုံဖြင့်ပြုံးပြလိုက်ပြီးပွင့်ဦးကိုလက်ကုတ်ကခေါ်လိုက်သည်ပွင့်ဦးကလှဲ့ကြည့်သောအခါမပွင့်ဦးခင်ပါလားခမညာဟုထိုလူကမေးပြန်သည်အော်ဟုတ်ဟိုကိုမောင်ရဲ့ဟုတ်တယ်ဗျမမိပါမလားလို့ဒီကိုအလေလာကြတာလားအလေရတော့မဟုတ်ပါဘူးကြာမဒါပွင့်ဦးတငယ်ချင်းပန်းနေကြီးပါဟဲ့နေကြီးဒါငါတို့အိမ်သားကအမရဲ့မောင်ဝင်းခွဲလေတနေ့တခါလောက်သူ့အမစီလာလေတက်လို့ငါနဲ့မျက်မှန်းတမ်းမိနေတာနမေကဘာလဲတော့မသိဘူးငါကကိုမောင်လိုပဲသိတယ်သူ့အမခေါ်ခေါ်နေလို့ပွင့်ဦးကတော်လက်စွာမိတ်ဆက်သည်ဘဲဦးသွားကြမှာလဲတမိုင်းနဲ့နီးတယ်အုတ်ကျင်းနဲ့တခါမှတော့မရောက်ဘူးဟုတ်လားကျွန်တော်ယုံက6မိုင်ခွဲနာမှာလမ်းကြုံပါတယ်လိုက်ခဲ့ကြပါယုံကကားပါတယ်ဗျလာလာသူကအိတ်တလုံးကိုကောက်ဆွဲသည်ပန်းနေကြီးအေးနေကြီးကရပါတယ်ဟူပင်မပြောဘဲအတင်းပြန်ဆွဲ၏မိမိကိုကူညီပေါ်ပါစေမိသူထက်ခိုင်းစေမိသူနှင့်သာနေခဲ့ပူသောကြောင့်ကိုအားကိုကိုလူစိတ်ကနေကြီးထံတွင်အမြင့်တွင်နေသည်ပွင့်ဦးခင်က "तू ကယောက်ျားလေးဟာပေးလိုက်ပါနေကြီးရဲ့လာငါအိတ်ကိုကူပြီးလာတယ်"ဟုတ်ဝင်ပြောတော့မှလွတ်ပေးလိုက်သည်ကားကလိုက်ထရက်ကားဖြစ်သည်ဒရိုက်ဘာနေရာမှအဖိုးကြီးကိုသူကကျွန်တော်နောက်မှာပဲစီတော့မယ်ဒါနေရာကျွန်တော်ညီမတွေပါလမ်းကြုံခေါ်ရအောင်နော်ဦးကြီးဟုတ်ပြောကားကားနောက်ခန်းမှာအထုပ်ကိုတင်သည်နေကြီးတို့လက်ထဲမှာအိတ်ကိုလည်းဆွဲယူကားတင်လိုက်၏ကားနောက်ဘက်တကားကိုဖွင့်ပေးလိုက်ကားအပေါ်တက်စီသည်နှစ်ယောက်စလုံးအပေါ်ရောက်သွားတော့မှကားတကားကိုပြန်ပိတ်က
ကားပေါ်သို့တက်လက်စွာတက်လာခဲ့သည်နေဂျီရိုနှစ်ယောက်နှင့်ညနေချင်းဆိုင်ခုန်ထမ်းမှထိုင်ပြီးမောင်းတော်ဦးကြီးရေအေဒီပွိုင်နာကြမှာရက်ပြီးတော့ဟုအော်လိုက်လေဤကိုမောင်ကဒီကိုဘာလာလုပ်တာလဲတက်လက်တော့ပွင့်ဦးကစကားစားသည်ကျွန်တော်ယုံဟာမန်းလေးပို့မဲ့ပစ္စည်းတွေလာကြတာပါခါတိုင်းတော့ကျွန်တော်လုပ်ရတာမဟုတ်ဘူးအေးဒါဝင်ယူရတဲ့ယောက်ကခွင့်ယူထားလို့ကျွန်တော်လာရတာ ကျွန်တော်လာပြတော့လေမပွင့်ဦးခင်တို့နဲ့送သွားတာပေါ့ဗျာမယုံမယ်နော်အဲ့လိုသွားเสียရှင်ဈေးခံကားအသေးလေးတွေနဲ့သွားရတာမဟုတ်ဘူးလားရုပ်ရှင်ထဲမှာမြင်ဘူးလို့မေးတာကျွန်တော်တို့ကတထေးမှမဟုတ်တာဈေးခံကားဘယ်စီးရပါမလဲဒါကဖယ်ရီလဲတုံးလို့ရပစ္စည်းလဲပို့လို့ရဟိုနာဒီနာသွားလဲအဆင်ပြေလေကုမ္ပဏီတော်တော်များများကဒါမျိုးကားပဲတုံးကြတာများတယ် ရုပ်ရှင်တွေကတထေးတွေကသဘောကောင်းလို့နေမှာပေါ့ဗျာနေကြီးကသူ့ကိုကဲခဲ့ကြည့်မိသည်စတိုင်ပန်အပြဖြောင်းနဲ့နှက်ပြရောင်စပိုးရှက်ကိုဝတ်ပြီးရှာရိုးအုပ်ထုပ်ဆောင်လာသည်မျက်မှန်ကြည့်လဲလဲကိုလဲတတ်ထားဤအင်ဂျီကကုမ္ပဏီယူနီဖောင်းဖြစ်သည်ဟုရှင်ဘတ်မှစာရင်ကိုဖတ်၍နေကြီးယူဤရှာရိုးအုပ်ထုပ်နဲ့မျက်မှန်သည်လိုက်ဖက်ခြင်းမရှိပါ ညနာလုံးလုံးမင်းရုံတုံတုံဖြင့်ချုံးမှုတော့အသားရေကယောက်ျားလေးမဆန်လက်ဖြံများတွင်လည်းအမွေအမင်ကျဲပါ၏ကိုခန္ဓာပြပြကနောက်မှကြည်လင်ကြည်ကောင်းသလောက်ရှေ့တရေမှကြည်လင်ဘိုက်အစီနည်းနည်းထွက်နေသည်ကိုမြင်ရ၏မျက်လုံးမျက်ခုံးများကိုရှာရိုးအုပ်ထုပ်၏အရေးကွယ်နေသည်ဖြင့်တေချာမမြင်ရတော့လဲရှင်းလင်းသောနာရန်ပေါ်ပေါ်နှင့် နှုတ်ခမ်းရရကြောင့်ယောက်ျားမပီသားဟုမှတ်ချက်ချမိပြန်သည်ရန်ကုန်မြေမှာခြေချပီပီချင်းဆုံရသောသူမှုရှေးလျှောက်လိုအပ်သည့်အကူအညီတောင်းကောင်းတောင်းရနိုင်သည်ဟုတွေးမိသည်ဖြင့်လေးလာနေခြင်းသာဖြစ်သည်နိုင်ထုံးကိုဤယောက်ျားပီသားသောရုပ်တွင်ဖြင့်ယင်းဤကျောင်းဝင်ခဲ့သောနှလုံးသားကတယောက်ကြားကိုမနှစ်တနိုင်ကျွန်တော်နာမည်မှုမြတ်မောင်ပါ จตาปรีนั่นตรงลงแน่หมดลูกจตาปรีตาลูกทินแจจ๋าเดะตะเก้ก็จนอิงกาตาบาจม้ารุเนี่ยวก็ซ้องผิดนี่ရှင်โกปิ้วซ้ายาลွယ်ราบ่โกมองเยบาลุมวยนี่โกเปาะปะเนียราเลปวยงก็ยินยินนี่นอกเปียงดิจนอ่ะพะยาเตียเนี่ยหนีราเปะไม่ก้องซูว่าไม่กัดหน่ายบุโหมู้เม็ดมองก็เปาะเลยดิ ဒီတခါတော့နေကြီးလဲဝင်ပြုံးဖြစ်ဤမပန်းနေကြီးကစကားနဲ့တယ်နော်မာနာကြီးရလားမာနာကြီးကတော့မဟုတ်ပါဘူးနေကြီးကသူနဲ့မရင်းနေရင်စကားတိတ်မပြောတတ်ဘူးအဲ့လိုပဲနေတတ်တာခင်သွားပြီဆိုရင်တော့ငပေါ်လိုပဲကြတာပရိသားသမီးတွေကအဲ့လိုဇာတ်ရှိတယ်တဲ့ကျွန်တော်ကတော့ခင်အောင်ပေါင်းမှာပါငပေါ်ရုပ်ကိုမြင်ဘူးကျင်လို့ပွင့်ဦးခင်နဲ့ မှုမြမောင်ကိုနေကြီးကရီပြလိုက်ပါသည်အေဒီမီပွိုင်းဆိုသောနေရာကိုကြော်လင်းမှတ်တိုင်ရှိမှာပင်ကားကိုရက်ခိုင်းပြီးအထုပ်များကိုဆွဲချသည်နေကြီးတို့ကိုလည်းစင်းစီကဦးကြီးရေပြန်နေတော့ကျွန်တော်လမ်းလျှောက်ပြီးလိုက်လာခဲ့မယ်ဟုပြောလိုက်၏မှုမြမောင်ကအထုပ်နှစ်ထုပ်စလုံးကိုတစ်ဖက်စီဆွဲကတစ်ဖက်ကကားလမ်းစီသွားနေပြီး နေကြီးတို့ကလာရသည်အကျော်များတင်းကြွနေသောလက်ဖြံနှစ်ဖက်ကဖြူဝင်းတော်လဲတန်မာဟန်ရှိသည်ဟုနေကြီးကပထမဆုံးအချိန်မှတ်ပေးလိုက်ကအရှင်ပွိုင်းအမိကိုစောင့်ပြီးလမ်းတစ်ချိန်ကူးရသည်မှုမြမောင်ကပွိုင်းနှင့်ခက်လန်းလန်းထိသွားပြီးအထုပ်များကိုအသာအရာချသည်နှစ်ထဲမှချွေးများသည် လေပေးမှချွေးများနှင့်ပေါင်းစုံရွှဲနေနေသည်အလိုက်သည့်၍စာနာတတ်သောနေကြီး၏ပကတိစိတ်ကပေါ်လာသည်လွယ်လာသောဘေးကိုဖွင့်လျက်လက်ကင်ဘွားကိုထုတ်ပေးမိ၏ချွေးတော့လိုက်ပါကိုမှုမြမောင်ဒီစကားသည်ပန်းနေကြီး၏ပထမဆုံးစကားဖြစ်သည်မှုမြမောင်ကပျော်ရွှင်လှုပ်ခတ်စွာပြုံးပြီးယူတော့သည်ပဝါကိုပြန်မပေးဘဲ ဖောင်းမိအိတ်ထဲသို့ထည့်၍မီးပွိုင်းလွတ်လာသောတက္ဆီတစ်စီးကိုထားသည်
အောင်ကျင်းပူရာယုံလမ်းနဲ့ဘလောက်လဲဗျ2000တော့ပေးညီလေးဟာမဟုတ်တာဗျာဒီလမ်းလေးတစ်ဖက်သေးကို1500ထားဗျာဟာမရဘူးလမ်းနဲ့ဒီဝင်ပေးရအောင်ပါကားကထွက်သွား၏နောက်တစ်စီးတားပြန်သည်1500နည်းမရနောက်ထပ်တစ်စီးတားပြန်သည်2000နဲ့ပဲသွားလိုက်ပါမယ်ကိုမျက်မှူးမအောင်ရုံနောက်ကျနေပါလိမ့်မယ်ဟုတ်တယ်ကိုမောင်သာခေါ်မလာရင်အဝေးပြေးကိတ်ကနေငါရင်ဒီတပ်ပိုကုန်နေဦးမှာပဲဒီတစ်စီးနဲ့သွားလိုက်တော့မယ်နေကြီးနင်းပွင့်ဦးကကြိုပြောထားသည်ကံကောင်းထောက်မစွာဖြင့်ဒီကားဆရာက1500ပဲယူပါသည်လိမ့်စာဒီရအောင်ပို့ပေးနော်ဟုကားဆရာကိုမှာပြီးလက်ပြတ်၍ကြံခဲ့သောမှုမြတ်မောင်သည်ယခုမှပင်နေအပူကိုတတိထားမိလေ၏လမ်းဘေးထမင်းဆိုင်ကလေးတစ်ဆိုင်ရှိတွင်ကားကိုရက်လျက်ဥမောင်လှထမင်းဆိုင်ဆိုတာဒါလားဟုတက္ဆီသမားကြီးဦးလေးကြီးကပင်မေးပေးလေသည်အစိုးတရိုဝစ်ထားသောကရုံးစပင်ပေါင်းနဲ့ဦးလေးကြီးတယောက်ပကံတွေစေးထားသောရေများကိုလမ်းပေါ်တွန်ချပြီးစလုံးကြီးကိုတစ်ဖက်ကကိုက်မျက်မှန်ကိုတစ်ဖက်ကပင့်တင်လျက်နေကြီးတို့ကိုစစ်စစ်ဆက်ဆက်ကြည့်ကဟုတ်ပါတယ်ဟုခတ်လေးလေးဖြစ်အသားဖြူဖြူမျက်နှာဖောင်းဖောင်းစပင်အရှိကြီးကိုကျစ်ဆက်ပြီးကြစ်ထားသောမျက်ခုံးထူထူနဲ့ပွင့်ဦးခင်ကိုအသေးချာကြည့်ပြီးဝင်ဦးခင်မဟုတ်လားဟဲ့နေအမေရုပ်ပါပဲဟုအာရပါရပြောကစလုံးကြီးကိုချ၍ကားတကားဖွင့်ပေးသည်တွားကျင်သည့်နေရာရောက်ကြပြီဟုတည်သွားသောကားဆရာကဆက်ကိုတက်၍ကားပေါ်ကဆင်းကနောက်ဖုံးတကားကိုဖွင့်လျက်အထုပ်များချပေးသည်နေကြီးက1000ရန်တရွက်နှင့်900ရန်တရွက်ထုတ်ပေးလိုက်သည်တော့တူမတွေရောက်လာပြီလားအတန်ကြာရသို့နေကြီးလှည့်ကြည့်လိုက်သောအခါစီတက်ပြီးသားဒေအိုးကျယ်ရဲသို့ဈေးချင်းထဲမှပဲပင်ပေါက်အိတ်ကိုယူပြီးဖွင့်ကလောင်းချနေသောမိမကြီးတယောက်ကိုမြင်ရသည်စပင်းအောက်များကကြောလေမှာဝဲနေသည်တနကားဖွင့်နေသောမျက်နှာမှာနှကန်းဤတောက်တောက်ဆိုးထားသည်ဘလောက်စ်အင်ဂျီနှင့်ထမင်းစကက်ကိုဝတ်ထားသေးသည်အသက်40ကျော်50ရွယ်မိမတယောက်ဖို့အတော်လေးခက်ဆန်သောအပြင်ဆင်ဖြစ်ချက်တဲ့ဟင်းတွေကိုသပင်မွေးတွေကြတော့မှာပဲဟုနေကြီးကတွေးကပဲပင်ပေါက်ကိုအမြင့်မတင်ပဲကုန်မဖဲမစီကြောပဲကြော်လိုက်သည်ကိုလည်းသဘောမကျစိတ်နှင့်မတွေ့ဖြစ်သွားသည်ခဏနေရင်ညနေစာတွေထည့်ရတော့မယ်သူတို့ကိုအိမ်ပြန်ပို့ပြီးချက်ချင်းပြန်လာခဲ့နော်ကျုပ်တို့အခန်းရှိကတောက်နှင်းမှာပဲနေရာချထားလိုက်တော့ဒီနေရာပဲလွတ်တယ်ဟဲ့ကျင်းလာပါကလားတယောက်ပဲနေသားတဲ့နေရာကိုဟာတက်နိုင်မှုတော့တယောက်ထားရင်တပေါင်းခွဲရနေတာရှားနေရာတွေမအားတော့ဘူးတငယ်ချင်းတွေပဲနေတတ်ကြမှာပေါ့နေကြီးစိတ်ထဲမှာတင်ကနေဖြစ်သွားသည်ကျမလည်းတပေါင်းခွဲပေးမှာပါဟုပြောပြလိုက်ချင်းသည်ဘာစကားပဲဖြစ်ဖြစ်စဉ်းစားပြီးမှပြောကိုရမှာဆိုကြက်ဖသူများရွာမှာကြက်မာတဲ့ဆိုတော့ဖခင်ဤဆုံးမစကားကိုဖျက်ခနဲကြားအောင်သွားသည်ဖြင့်အချိန်နေကြည့်ကနေရမည်ဟုတွေးလိုက်သည်ကန်ထရိုက်တိုက်ဤအပေါ်ဆုံးထက်ကိုဘေးညာနှကန်းစလုံးယူထားလျက်အလဲမအကာရန်ကိုဖြုတ်ကအိမ်ရှင်လဲနေအဆောင်လဲလှုပ်သောနေရာသို့မိန်းကလေးနှစ်ယောက်ကဟောဟဲလိုက်၍ရောက်သည်ခုနှစ်လွာရှစ်လွာမဟုတ်ပဲငါးလွာကအမြင့်ဆုံးမှုတော်သေးသည်ဟုဆိုရမည်ဥမောင်လာကအထုပ်များကိုကူပြီးတဲမပေးနိုင်ပါသူ့လက်ထဲမှာလဲအိမ်မာပြန်ထားဖို့အုတ်ခွက်ပကံတစ်ထက်ကြီးပါလာ၍ဖြစ်မောင်မဲပြီးအောက်တူတူအနံ့ရသောနေရာချင်းချင်းကလေးမှာအထုပ်များကိုဝန်းကနေပစ်ချပြီးချစ်ပြစ်လက်ပြစ်ထိုင်မိကြသည်အုံဉျံများဖြစ်သောကြောင့်အေးဆိန်၍နေရထိုင်ရတတ်တာပါသည်အခုနေလူချင်းနေတော့ရေချိုးထားကြပြီးရင်ဆိုင်ကိုလိုက်လာခဲ့ကြနော်တမန်တကကိုတောက်ခတ်ခဲ့ကြဖို့လဲမမေ့နဲ့အောင်ဦးလေးသွားပြီ
Umalaga, Kabiaga Yasinadi. Yaniza to Minjaya, Tearo Mihu. Do Mahidiga, Malai di Mahola. Nangaye Udija Lia, Sudo. Atan Jejija, Niji Nuladi. Atan Shoba, hey. Oh, Mamma like Denja. Atan Doda Dole, Jani Adidi. Messi Puimaji in the Pien. Ataya Nini Lai. When we attach you them, Mamanja. Manobu, who Niji di Badi. Dilo a Jidoja, do piga. I can't tell when I limbe. A red groom with the nine jen who Niji Nale midi. Niji Garo. A ye say. Nazi Grega, Pepe Piana Genre. A mega de car point my belly. Tap when people the dine eighty a jinga. So me and Niki be Mahola. Kayi Yamasai mo. Say Bimba. Go bin bampin, so saw a bio doja jin pity. Do che yen lutiniare. You ready a video lata in jaja. Nejiga, Nessie mapwimbe, di body. Hey, lutidula. Eh, home apple. Uli e do marry surala. Any tea. Eh, how day. Sabin she nega do ma. Now do yoga, dung a jinne. ขี้ซ่องไอ้จี้ริกะเปลี่ยนซ้าจี้ริดอลิงอาตองตันเน่เด้เฮ้ขาอู้แลไม่ป่าจ๋าบุตรุจี้อ่ะล่ะฉันตาบ่มเหมเนาะดอเวมาบ่เฮ้เอาเยลินลีล่ะเปาะไล่ตาวุ่นหมองชวยอีกูแลงาจ่ายเด้งารอมิ่ญ่เป้จ่ายเด้อะกูตั้วอัดไล่ดอมเหมอะเต้ลีกูเยโจปี้ยินล่ะแกวุ่นหมองชวยอีกาหลุเปาะไล่ ได้ๆนี่ซ้ํามาก้าวมาเลยสักการะกาบ้าเปล่าเลยสู่ราไม่จ่ายหรอกอตันบ้องส่งก็เนจิน่าเรโกน้าไม่ถองไปเลยวนๆลาดิปุญงกะหมูไอ้เปาะนี่เซเฮ้ไอ้วุ้ซ่งนี่ลั่นไล่ตางาดีตะคาลากถอยเนาะไอ้โกป่่แม่เทกาแผ่บีฉ่ออูเมดีตะคาชวยกงตั้วหินวุ้ปุเนี่ยแหละอะส่ากูลากงไปอยู่บีฉ่องนี่โลย่าเลย ลากอมาอสเวบีอะยายตลอดเนี่ยวิ่งมามะหุบอสายาวเนี่ยอดอจีเนี่ยง่ากูไม่เสร็จไปหรออีๆก้าวชอไล่ตามาบีทีเนี่ยเฮ้หน้าไปลาบีเนี่ยแหละมันน่ะจะมาชอยอบ่อันนี้ที่เอ้ไปเผ่าจอจะกะเนเน่โตจีเนี่ยเนาะหนวยาดีจีเอ้ผิดตัดตาเวนี่โดกูเปาะตาเวใช้ผ่นทาบาหลุ แต่โนดีเนจิอายุเนรินโตยโตยตัวเลยอีสอสอไอ้จ้าดอจริงจังก้าวมุ่งสู่ไอ้เบลทับยามาดีปุ่นลองไอ้สับบีช่วยดีดีจ้าเลยเนจิโนลาดอค่ะยานนานาอีกแค่สิบปีพี่ดีโอเนียนดีเนบัดเวเนปูโกสอยู่ทัดดอเลยยานเรียนเปลี่ยนหลุดจะเปลี่ยนเลยอีเนจิ โจซาอยู่อินเปลี่ยนดิอินเปลี่ยนดิเงินเงินกาเบ้กูไปแข่งกันเลยเพียงในบูดอจ้าไอ้ยาดีกูไม่ลงช่องตะลุแข่งซายาดิไอ้ยูไม่เปลี่ยนรอดเพียงโฮโฮดีดีเส้นซาเนมีดีที่เนียร์เรนเชื่อเชื่อหนุ่ยไม่เพี้ยหูเลยจุ่มบีเลยเป็นมาสวยจูโก้สังกันกะอเมริกาโดนใช้เปลี่ยนยารีวันเราอยากเรามาเบ้ หูจุ่มิกาตนาใจวันนี้เปลี่ยนดีนั่นแหละนายจะไปดอกค่ะสักเอี่ยวเลยเปล่ามีมาหดเพียงเอี่ยมาลูเล่ทาร์ไลดีแต่เอ็งลงกาเอ็งมองจ้าเสพดีเอ็งนามีกูเพื่อไรดีอเมียวตมีเสียยาวจอดสีดอเอ็งเรเอ็งตาดีอีเมียเนี่ยเป็นยาลีตาละเอ็งตาควดีว่าจะยังมึงกาโยนี่ยุ่ยเป็นนี่ดี ชีสลงดีอันนี้ถ้าจะจ่ายเนื้อเทียวเนี่ยต้องดีกว่าดีเลยโทนี่ละกันเป็นนี่จีก้าอันเป็นตัวเป็นช่วยลาดีลาเกดีชิจูกันเป็นแบบเส้นบอชิสับยาเชื่อมยาเรม่าสับยาหมูชูโก้ลาเทเทเกบีอีน่าเรียบยังเวงก้าสับปลาลาปลาไตชูสีจอยมีผู้ชายทั้งด้วยปลาสเต็กอะคอมยานี่
อาชาไม่โตสุปนิจัดดีนี่จีก้าที่เป็นสิ่งนี้ก็พยายามกูจูเลียขัดจีจีจู่ๆเอ็ดกูเร่สุดเทชินเลยไล่ดีโมก้ามาเล่นดีเป็นสิ่งนั้นเองอาศัยยืนนานจัดดอเสียมีปากกันใช่สาธิโรกูเสียไล่เปลี่ยนดีทุน่าเป็นอุ้งสีดอเปลี่ยนละเขิดดีเป็นอุก้าเชฟเปลี่ยนละเปลี่ยเอ็นดี สเปนกาวิงกาปองจวัตที่แลนด์ในทะเบียนสวยชาไปไล่เดดีเป็นอุปาลาโดสังเดทโกเขียนว่าเอ็นยี่จ้าเจนพิธีนี่จีก้าพามยาจูเกบูตัดที่มียาเกบีอาเชนเล่มียาเกนี่จีมีนาเดสเปียเน่ตัวไรเดนจูเกย์เวชิจูกันเอวิงกาตัวใดดีชิจูกันกามู ฉันไม่เนี่ยยิ่งโจ้เจงกับเป็นแต่ไม่เนี่ยประจำแต่ที่ทำให้พี่พิจิตรสังดูเรื่อยที่เอาไปที่เอาโนลาจับไปเป็นอุ้ยอุลีเลโนลาดีฉันเปียร์ลากเลยมาโอ้เนี่ยจีโก้ไม่ดีเนี่ยจีก้าเปียงยี่ตาเขาเนี่ยเปียร์ไรทุนาอุลีก้าเปียงแค่โนลาเองอุลีก้าที่มึงลาเจโก้สีตัวเวรลุเปียร์ไรเนาะ หูมาดิแล้วสิสวยจริงจีจีกูช่วยอุลีถอดตัวเลยดิเนจิกาเป็นอุโกโนไลดิขณะลีบ้านเนจิเอขณะเอโอเมไม่เอปานเนรอฮะช่างนายทุโรเมฮะงาไปซานิบิที่รู้จารอเป็นอุกาตบอกรรมยามาดิลูเลทาลากะเอต้องใช้เอาเนาะหูเปียว งาคนนั้นนายมาเอียท่านนี่จะหาโก้หูเปียวดีๆสยองตัวเองเสียงจ้าดอสังดูจะโชว์เนื้อจูเอาท่าดูเสียงหน้าจ้าดีที่มันน่ะแต่ชีวิตเราท่านยังมารู้ล่ะแต่จีจีมาเดียวอีสักก้าจ้าเป็นอุก้ามาหูป้าบูหูตลอดสายนี้ที่มาอเมียนเนี่ยสายเนี่ยนี่อะไรมาแต่ชีวิตเราบุอเมียจะกันนี่จ้า ช่วงอะไรสองปันเช่อันนี้ที่เราลูกเปลี่ยนอันนี้ที่ก็เลยตุกตุกตุกโก้ไปตุกตาอันนี้อะไรอาจารย์ก็รอมาลูกบาดีเลยน้าตัวเลยยังไปเปลี่ยนตัวเป็นแม่บีมาเล่าหน่อยมันน่าจะรอใช่ไหมล่ะนั่นเล่าพี่ตัวนี่จีนี่เล่าท่าอะไรป่วยอเมจ้านี่จีก็แล้วพี่สาวป่วยนี่จะพี่เอ๋ไม่ใช่ก็จินตายานี่ก็เอ็มมาเปลี่ยนที่ก็จะเจ้า อาอามันนี่จะดีกาจะเจ้าอเมียมาจอลีเนี่ยมันนี่จะดีกาจะเจ้าเนี่ยโมเล่าไรดีหูพี่ไรดีงั้นจะมาเลยก็อาเชียวอาเชียวล่าเลยหูหูอามาจีก็ชิจูบาดีอุมาลายทำเป็นสายกันเลยดีอโมดาชีวีอากามชีบาสบายมีอากูสุยทัดทัดดีนั่นแหละคนนั้นไอ้ทอดีที่สายมาพูนเตย์ นี่จีเนี่ยเป็นอุดีอุมาลาทำเป็นสายยันเชิงสายมาแล้วเป็นสายนี้ทะเลฮันนี่ดอวันกูพี่เป็นเสียดีเป็นอุกงาแล้วเป็นสายทะเลมีสีดอจ้าชูชูเชิงแต่พี่นี่นี่จีป่าดอจังตาทันเจนพี่ดีนี่จีก้าทำเป็นสามาไปเจนตัวเป็นทำเป็นเจ้ากูจะอุจจารนิบมาอยู่ แล้วพี่ยี่กูนั่งมามามีหูเปลี่ยดีปุ่ยงูกาอีจ้ากูนี่แล้วพี่ยี่ตาตามีหูสวยปุ่ยงูเรนสาบีทำเป็นสาดีอะไรไม่ใช่ปะแล้วพี่ใส่มาเปลี่ยนชาลาดอูทัวยังเวกันดีมอดมิวมิวกูตาเมียสาลีสิกันดีนี่จีก้าทำเป็นจอดจงแค่มีจีอยู่นี่เป็นอูทิ้งชาอีเลียกูมามีจ้าแต่ที่ทำมีตัวก้า พากันกูรันตัวจังไงกันเนี่ยจุดตัวดีตัวนี้เอาดีทุเรศทุเรศลูกเสียไม่ใช่ทีเพียงอาซาตากูเซนเซซากาป้าเวนจิมาลุมยากูลีลาเลียชิจายนี่จีก้าสบายไว้ทุกมาเกี่ยวเทไทยเลียแต่เรื่องสาพันนี่ตัวลูกเดียวกูมีทีเพียงป่วยงูกูแล้วกูก้าเปล่าเลยดีป่วยงูก้าเนี่ยมาตัวละสาไทยกูมาพม่าเนี่ยเลยที่น้ามาละ พ่อมาป่วยอยู่แค่มุมยามาวกะป่วยอุ้ยน่าด้วย
ตีเอาเอาปามาปาเกะแค่ตะเพียงนี่จีก้าโฮจะไปมาฮู้ป่วยงูกาเปียกาขอลาเกะดีอดูดูตัวไอเนี่ยทำมีจะมาสกัดใส่จันโอตุก้าไม่ได้นามันนี่ละทีนี้อาก้าสูจ่าเรื่องมันทำไม่ได้ไม่ใช่เลยลูกกูตั้งแล้วนากันเนี่ยมีเรื่องหลังชอบบิดตัวเลยทีนี้จะมีสสทลาละจันโอตัวเมียนี่กูจะไปไล่อะไรปะ มันนี่อาชงเปียกเว้นน่ะน้าจะมาสู้ลูกไล่มาปุยอาไปไหมยี่มารู้เส้นพี่มาพี่ตีเจรูตะกุดกันลากันแล้วสู้บารอกูมาลาทมิ้นใส่สู้บีเมจิโร่มาพูดตีร้านเนี่ยทันเศร้าหนีร้าช่วงใจมันได้ไงทมิ้นใส่พูดยังยี่มารู้จะเอาเมมลูบ้าเฮ้ยเด็กที่มีนักจิ้นใส่งาจะมาเหยื่ออุลิใส่เลยอากูเสียตัวตีเด็กเด็กพี่มาพูดไม่ทันเนี่ยนี่จีก้าสู้สู้ที่ไปสั่งลูก ที่มาลาซาจาระก็มาอยู่ภาษาบีบีเลยจันโอเองาทำยังซาลาเรกเมียที่มาเล็บยี่เบ่มาเต่าเลยเดอะกูซาลูบิดาจ้าบีละเนจิอาเล็บยี่เต่ามาเลยป่วยงูกาเบ่เมียตอลลาสวาเปียวสุบาดีเนจิกาข้าเอเอเบ่นอสัยยุ่ยเนยมุมยามังกาเนจิโกพิจักเนจิกาสบวยรูโกลังกอลายดี เนี่ยเนจ้าก็เอ็นดราจอเซนุลูกับป้าบ้าเนี่ยเนจ้าพี่ดีมีคนเนี่ยป้าดีหูเปียวยี่ยาตัวเลยเนี่ยเราเองเจเจก็อัดตัวลาดีจีเลนโตเชกันลีนักกันลูน่ารังกันลีมาสู้จะเล่าปียาตัวเลยนกแก้วทูผู้ผู้กันลีก็ลงจ้าในดีมูสวยสาวมูอชีสองพี่ไม่ก็กังกังเปลี่ยนลายเลยอัดตัวลามีเมียนาพี่ดี อาตาอีกาป่วยอุกเข็นแล้วมาผิวตัวเลยวันนี้กูจีเซนดีอาทูชาซงกาลับปากตัวกูลงกูเบาผิดดีมุมยามาวิใส่เทมารอแป้นนี่จีดีปีเปียส่งลงนี่ดีป้ามาเมลกูแล้วไปดูขวัญปองมันไปละเชล่ะเอเชปองมันมาหอบูจ้าจริงเช นางสงสกาโกนิจิกาวันเปียวบาดีมุมยามังกาจ้าเซนเต่าตัวเมงคลิโกมันมีผู้ตลุจีนิจิกามันนี่กุญย์จะเจสุติมาเลยฮู้เปียวอีที่กันนี่ชารุโอโตสามทาวเวแต่ยาสวาพีเตนทาโตสเปนอามามหานับผู้เจ็บเปียนเจ้ามีแม่เนี่ยมุมยามังกาจีเก่าเนี่ยที่ฮู้นิจิเทนดี นี่เลยจ้าสาบิจ้าตัวเชนเวอันนี้ที่ก้าปาร์มีเซงกิฮากูไล่ปูบาดีเนจีเน่ป่วยงูก้าสาวป้าหนึ่งเทก้าโอนนั่งลงเชนนั่งตะลงสีเน่ไปพิจารณาเวดีป่วยงูก้าเมื่อเนี่ยพะโล้บ่าวเวจินนี่เลยปะสังกูช่วยตาตัวยามีพิจารณ์เน่อพยองช่วยเรนแต่ยาบีอามเลยจังเปียก้าเนจีก้าจ่ายดีเสบยามอ ปรัชชีกว่าเนี่ยสบายเช่นเพียงตรงยันเช่นจะเช่นบ่าวเวลาดีปุ่ยงูก้าโน้ตีชมเพื่อว่าโชคลีกูรู้จริงดีหูสูบยันดีที่โยกลีการอแต่ยามขัดจังปะสันลุลีฟงสันมาบูตัวเพื่ออุทงยังก้าเปลี่ยนใจปุ่ยงูก้าเปลี่ยนในจีก้าปุ่ยงูก็เลยสั่งลาดีหูอ่างวยาดีที่เพื่อที่มาเมื่อลุย ถ้าพี่แกไปมาเดี๋ยวพี่จะมาประสานจ้างลูกในที่กูเลยน้ำเลยนายไปเนี่ยเอาเปล่าประสานจะเต็มแควกูดูดูต้องจามีหูแต่แม่ทากันต่อเลยป่วยอุ้ยประสานกามยาตะเพียงในที่ก็ไว้กันอยู่หลายยาดีไปเอากลิกากูรักป่วยอุ้ยดีคงสอดสอดเพียงไปเอากลิกูป่วยไปอยู่ไม่สู้ไม่ชินกับจามา ขณะชาดายาดีกูเป็นไม่จีน่ะฮะนี่จีก้าอันนี้เทเน่อุลิซาโบฮูสุก้าเป็นที่อาการจะนั่งลงกูเวจิงกาเลยป่วยงูก้าต้องลงอยู่จริงดิตุเลซามีฮูสุยป่วยงูก้าอุจุยงก้าใส่ใจจะลุไลท่าทีอาจารย์ปานิลีดินี่จีก้าเลยทศนาตัวงก้าสีนิสันนิจะแม่ปงตัวงเขตเจ้าอาจารย์ปานิเปลี่ยนลีดิป่วยงูก้านี่จีก้า
kalin san lon bi a chein ni a chein ka ro ma ti na ma le tu hu myin da lo ne ji ko le ka si ne ywe si sa chang daw sia ma ji hu pwin u ga yu sa le lu chang paung ma ti di ma ho la aim pyan yauk ja daw ka ani the ka tu ro aim ma blaung ni bo sin sa tha da le hu mi di pwin u ga a lo tu khu khu lo bi ni ma mo cha cha ni mi နေချီပြီးနေမီဟုဆို၏ဒီလိုဆိုရင်တော့ပွင့်ဦးကအဆောင်လာကမပေးရင်တော့ထမင်းလာကတော့ပေးပေါ့ကိုမောင်လာရဲ့တူမဝန်းခွဲဆိုတော့နေစိတ်မြူပါဘူးပန်းနေကြီးကတော့နောက်လာကစပြီးအပြည့်ပေးစေချင်တယ်အခုကလက်ကုံဘူးတစ်ပတ်လောက်ပဲလိုတော့တာဆိုတော့အနီသေးတို့ကဒီကြားထဲမှာကြွေးထားနိုင်ပါတယ်မင်းတို့အားလုံးလည်းဆိုင်မလာကူကြပေါ့အိမ်မနေရင်လည်းပြင်းစရာကောင်းပါတယ်အနေကြီးကရေရှုံးပတ်ရှုံးပြောလေသည်ပွင့်ဦးကမျက်နှာပြတ်သွားသည်နေကြီးကတော့ပြုံးပြလိုက်သည်နေကြီးကဒီစကားကိုအစောကြီးကလေးကမျှော်လင့်ခဲ့ပြီးဖြစ်လေသည်အနေကြီးဆိုင်ကိုထွက်သွားသောအခါပွင့်ဦးကပောက်ကွဲသည်ဒီမိန်းမကြီးကငါးဦးလေးနဲ့မတန်ဘူးတဝန်တစ်ခါကြွေးထားဖို့တော့စေတနာမရှိဘူးထမင်းလာကမပေးခင်စကြသူ့ဆိုင်မှာကူပေးရအောင်မဲတဲ့တော်တော်စီးပိုးတဲ့ဟာမကြီးလူတိုင်းကိုကိုယ်စိတ်နဲ့နှိုင်းလို့မရဘူးလေပွင့်ဦးရဲ့လူတယောက်တာဝန်ဆိုတာရန်ကုန်မှာဘယ်လွယ်ပါမလဲငါတို့နေမှာလို့မဟုတ်ဘူးလေကိုခြေတော့ပေါ်ကိုရက်ဖို့ဆုံးဖြတ်ခဲ့ပြီးပြီပဲဒီလောက်လည်းစိတ်မညစ်ပါနဲ့စိတ်ညစ်တာမဟုတ်ဘူးဟာဒေါသထွက်တာတာသမီလည်းမရှိပဲနဲ့လောဘကြီးလိုက်ကြတာအံ့ဩတယ်သားသမီးမရှိပေမဲ့အနီသေးကနှလုံးသုံးလုံးထိုးပုံပဲဒါကြောင့်ငွေကအရေးကြီးနေတာဖြစ်မယ်နင်းဘလို့သိလဲသူတို့အချင်းချင်းပြောကြဆိုကြတာကိုသတိထားမိရနင်းကတိတ်ရင့်ကြက်တာပဲနော်နေကြီးငါမရင်ကြက်လို့နင်းကစုံးမခဲ့အကြံပေးခဲ့ရတဲ့ကာလလည်းရှိပါတယ်ပွင့်ဦးရဲ့ဟင်ဘယ်တော့ကလဲကိုနိုင်ကငါချစ်မိတော့ငါလေအေးဟာနော်အခုရောချစ်သေးလားမုံလဲမမုံဘူးမေ့လဲမမေ့ဘူးဒါပေမဲ့ခေါင်းထဲမှာမရှိတော့ဘူးဟာဟုတ်ကဲ့ပါရှင်ကလောင်ရှင်ဆရာမမြူပါရေးသားထားတယ်ချစ်တော့ချစ်မိတော့ချစ်ခဲ့ဘူးတော့ချစ်လာစွာတော့ယောက်ျားများဆိုရဲဝိတုလေးရဲ့အပိုင်းရှစ်ကိုဖတ်ပြပေးခဲ့တာပဲဖြစ်ပါတယ်အပိနာစင်သူတဦးတယောက်ချင်းစီတိုင်းကိုကျေးဇူးများကြီးတင်ပါတယ်ရှင်